ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܬ، ܒܟܠ ܡܬܥܡܪܢܝܬܐ ܩܕܡܬܘܟܘܢ ܒܪܝܟܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ. ܘܒܢܝ̈ ܐܘܡܬܝ، ܓܘ ܕܐܗܐ ܚܘܪܙܐ ܐܢܐ ܒܬ ܗܡܙܡܢ ܒܕܐܝܐ ܩܨܬ ܕܥܡ ܡܝܩܪܐ ܥܠܘܝ، ܩܕ ܝܠܗ ܐܝܐ cabinet ܕܝܗ، ܐܝܐ cabinet ܚܕܬܐ ܕܫܘܠܛܢܐ ܕܒܥܝ ܡܬܒܝ ܠܗ ܓܘ ܥܝܪܩ ܘܘܙܝܪ̈ܐ ܕܝܠܗ ܦܪܫܐ. ܡܕܘܥܐ ܝܠܗ ܓܗ ܪܒܐ ܠܐ ܝܢܐ ܪܙܝ، ܩܘܪܕܝ̈ܐ ܠܐ ܝܢܐ ܪܙܝ، ܣܘܢܝ̈ܐ ܠܐ ܝܢܐ ܪܙܝ، ܪܒܐ ܡܢ ܫܝܥܝ̈ܐ ܠܐ ܝܢܐ ܪܙܝ. ܐܝܢܐ ܒܚܘܬܐ ܚܘܬܐ ܡܢ ܡܫܝܚܝ̈ܐ ܕܝܢ ܒܬ ܩܪܝ ܝܢܐ ܓܢܝܗܝ، ܝܥܢܝ ܠܐ ܝܢܐ ܪܙܝ، ܝܥܢܝ ܙܐ ܚܕܟܡܐ ܝܛܠܝ ܒܙܐ ܡܢ ܕܐܗܐ ܓܒܐ ܡܢ ܕܗܘ ܓܒܐ. ܡܢ ܕܐܗܐ ܦܬܐ ܐܚܪܬܐ ܒܚܙܝܐ ܝܘܚ ܗܘܐ ܓܘܓܝܬ̈ܐ ܕܗܘܐ ܕܙܘܥܐ ܗܘܐ ܩܕ ܝܘܢܕܡ ܟܢܘ ܐܚܪܢܐ، ܐܢܝ ܓܪܘܒܐ ܝܢܐ ܡܚܘܬܐ ܚܘܬܐ ܚܪܒܣܝ ܘܚܪܒܢܝ ܒܬ ܥܠܘܝ. ܐܠܗܐ ܝܠܗ ܚܪܒܐ. ܐܝܢܐ ܡܝܩܪܐ ܝܘܢܕܡ ܟܢܐ ܠܐ ܐܚܟܝ ܚܪܒܢܬ، ܐܝܢܐ ܐܘܦ ܙܐ ܐܝܐ ܬܚܡܢܬܐ ܟܠܗ ܫܚܠܦܬ ܠܗ ܟܠܢܐܝܬ ܩܕ ܫܡܢ̈ܐ ܐܚܪܢܐ ܠܝܬ. ܐܗܐ ܫܡܐ ܐܫܘܪܝܐ ܝܠܗ. ܐܗܐ awareness ܓܪܓ ܦܝܫܐ ܦܪܝܣܬܐ. ܘܠܐ ܫܒܩܝܬܘܢ ܐܚܪ̈ܢܐ ܕܝܢܐ ܗܡܙܘܡܐ ܩܕ ܚܕ ܛܘܦܣܐ ܒܬ ܐܬܘܪ̈ܝܐ ܗܕܟܐ. ܐܢܝ ܕܝܢܐ ܒܩܪܝܐ ܓܢܝܗܝ ܡܫܝܚܝ̈ܐ ܬܡܐ ܘܕܐܟܝ ܒܥܝ ܠܒܝܗܝ ܗܡܙܡܝ. ܐܚܢܢ ܝܘܚ ܚܕ ܩܘܡܐ، ܘܒܠܟܐ ܕܚܕ ܡܢ ܩܘܡ̈ܐ ܒܢܝ̈ ܐܘܡܬܝ ܒܘܫ ܚܝܠܢ̈ܐ ܓܘ ܡܕܢܚܐ ܡܨܥܝܐ. ܚܝܠܢ̈ܐ ܡܘ؟ ܒ DNA ܘ RNA ܕܦܓܪܐ. ܕܝܘܚ ܐܬܘܪ̈ܝܐ ܐܚܢܢ. ܩܐ ܗܕܟ ܗܘ ܐܠܡܢܝܐ ܕܡܚܙܘܝܢ ܠܫܝܟܓܘ ܘܐܝܬܢ ܚܘܪܙܐ ܐܚܪܢܐ ܒܢܝ̈ ܐܘܡܬܝ ܡܚܙܢܘܟܘܢ ܩܕ ܡܙܒܛܐ ܠܗ ܩܐ ܐܡܪܝܟܝ̈ܐ ܘܩܐ ܝܘܪܘܦܢܝ̈ܐ، ܩܕ ܝܢܐ ܥܒܕܐ ܢܚܦܪܝܬܐ، ܚܙܐ ܠܘܟܘܢ ܐܝܐ ܬܠ ܚܡܕ ܕܝܠܗ ܓܘ ܣܘܪܝܐ ܕܝܗܘܐ ܚܦܪܐ، ܐܘܦ ܙܐ ܐܝܐ ܒܝܬ ܟܬܠܝܡܘ، ܡܙܒܛ ܠܗ ܩܕ ܐܬܘܪ̈ܝܐ ܦܝܫܐ ܝܗܘܐ ܒܦܠܬܐ ܕܢܝܢܘܐ. ܐܢܐ ܕܘܟܢ̈ܐ ܡܪܚܘܛܐ ܝܗܘܐ ܦܪܢܣܐ ܐܬܘܪܝܐ. ܐܝܬܢ 23 ܡܢ ܗܕܟܐ ܕܘܟܢ̈ܐ ܒܢܝ̈ ܐܘܡܬܝ، ܘܗܕܟܐ ܐܢܐ ܟܬܡܪܝ ܠܗ ܬܠ ܐܢܐ ܪ̈ܘܡܝܬܐ ܡܘܫܟܚܐ ܝܢܐ ܘܡܘܬܒܐ ܝܢܐ mark ܥܠܝܗܝ ܩܕ ܐܢܐ ܦܝܫܝ ܚܦܝܪ̈ܐ ܘܦܘܠܛܐ. ܓܗ ܚܕ ܐܬܘܪܝܐ ܝܘܚ ܒܢܝ̈ ܐܘܡܬܝ. ܫܒܘܩ ܡܢ ܕܐܗܐ، ܥܕܬܐ ܕܝܢ ܙܐ ܡܙܒܛܐ ܠܗ، ܘܩܡ ܥܕܬܐ ܕܝܢ ܒܢܝ̈ ܐܘܡܬܝ ܡܙܒܛܚ ܠܗ ܐܚܢܢ. ܟܠܗ ܐܗܐ سلسلة ܕܚܝܘܬܐ ܕܝܢ ܥܕܢܐ ܕܐܫܘܪ ܒܢܝܦܠ ܘܡܒܬܪ ܐܫܘܪ ܒܢܝܦܠ ܩܕ ܢܦܠ ܠܗ ܡܠܟܘܬܐ ܘܗܠ ܐܕܝܘܡ ܝܘܡܐ ܩܕ ܢܦܠ ܠܗ ܢܝܢܘܐ، ܠܐ ܟܠܗ ܡܠܟܘܬܐ، ܘܗܠ ܐܕܝܘܡ ܝܘܡܐ ܒܢܝ̈ ܐܘܡܬܝ ܐܚܢܢ ܐܬܘܪ̈ܝܐ ܝܘܚ. ܚܕ ܓܗܐ ܦܝܢܐ ܐܚܪܢܐ. ܟܠܕܝ̈ܐ ܐܚܢܢ ܕܝܘܚ ܗܡܫܐ، ܐܢܐ ܗܘܝܢ ܠܐܫܘܪ ܣܬ ܗܡܙܘܡܐ ܟܠܕܝ̈ܐ ܠܝܬܢ ܚܕ ܡܢܕܝ ܥܠܡܝܐ ܕܡܨܝ ܡܙܒܛܝ ܝܢܐ ܟܠܕܝ̈ܐ. ܐܢܝ ܐܝܬ ܠܗܘܢ ܐܗܐ ܟܬܪܐ ܗܐ، ܐܝܢܐ ܐܚܢܢ ܐܫܘܪ̈ܝܐ ܠܐ. ܩܐ ܒܘܬ ܕܐܗܐ ܠܝܬ ܠܗܘܢ ܐܚܪܢܐ ܗܡܙܡܝ ܐܘܦ ܐܫܘܪ ܡܕܟܪܝ ܠܗ ܩܕ ܐܚܢܢ ܡܨܚ ܡܙܒܛܚ ܥܠܡܝܐ ܘܐܚ ܒܢܝ̈ ܐܫܘܪ ܝܠܗ ܐܚܢܢ ܝܘܚ. ܝܘܚ. ܘܦܝܫܐ ܝܠܗ ܡܙܒܛܐ. ܓܗ ܐܚܪܢܐ ܚܕ ܓܗܐ ܦܝܢܐ ܙܥܘܪܢܐ ܡܚܝܐ ܝܢܐ. ܐܝܢ ܙܥܘܪܢܬܐ ܩܐ ܐܢܫ ܓܢܗ ܡܚܝ ܠܗ، ܠܐ ܡܚܝ ܠܗ ܩܐ ܥܡܐ ܐܬܘܪܝܐ، ܐܢ ܓܢܗ ܠܐ ܝܢܐ ܒܝܕܥܝܐ ܐܬܘܪܝܐ ܝܢܐ، ܡܘܕ ܚܩܘܬܐ ܚܛܝ ܓܘ ܚܝܘܬܐ ܕܥܡܐ ܐܫܘܪܝܐ، ܘܡܕܟܘܪܐ ܝܢܐ ܩܘܡܐ ܐܫܘܪܝܐ، ܫܡܐ ܐܫܘܪܝܐ، ܒܢܝ̈ ܐܘܡܬܝ ܫܡܐ ܩܘܡܝܐ. ܐܝܟ ܕܝܗܘܐ ܗܘ ܫܢܘܕܐ. ܬܘܪܟܝܐ ܒܢܝ̈ ܐܘܡܬܝ ܒܥܕܢܬܐ ܐܚܪܝܐ ܒܚܙܝܐ ܝܬܘܢ ܐܗܐ ܬܫܩܠܬܐ ܕܝܠܗ ܫܢ̈ܐ ܫܢ̈ܐ ܬܡܢܝܐ ܫܢ̈ܐ ܓܘ ܣܘܪܝܐ، ܕܘܟܢ̈ܐ ܐܚܪ̈ܢܐ ܩܕ ܥܒܪܐ ܕܐܡܝܪܗ ܒܥܝܐ 30 ܟܝܠܘܡܬܪ ܥܒܪܐ ܗܘܐ ܩܕ ܡܕܥܪܐ ܗܘܐ ܚܕܟܡܐ ܡܢ refugees ܡܬܐ ܠܗܘܢ ܓܘ ܣܘܪܝܐ ܡܢܕܪܫ ܒܢܝ̈ ܣܘܪܝܐ ܝܢܐ. ܐܝܢܐ ܓܘ ܕܐܗܐ ܩܨܬ ܕܐܕܠܒ ܒܢܝ̈ ܐܘܡܬܝ ܚܘܒ ܫܘܠܛܢܐ ܕܐܣܕ ܬܪܝ highway ܓܘܪ̈ܐ ܙܐ ܩܕ ܝܗܘܐ ܒܣܝܪܐ ܠܗ ܠܐܕܩܝܐ ܒܚܠܒ، ܘܚܕ ܡܢܗ ܒܚܠܒ ܕܡܣܟܘܣ، ܒܢܝ̈ ܐܘܡܬܝ M5، M4، ܐܢܐ، M4، M5، ܐܢܐ autobahns، ܓܘ ܕܐܗܐ ܩܨܬ ܕܣܘܟܝ، ܓܪܓ ܓܘ ܦܪܩܬܐ ܕܫܢܬܐ 2018 ܦܝܫܝ، ܝܥܢܝ ܦܬܝܚܐ ܩܕ ܒܢܝ̈ ܣܘܪܝܐ ܡܨܝ ܗܘܘ ܩܕ ܡܢ ܕܐܢܐ ܡܕܝܢܬ̈ܐ، ܝܥܢܝ ܛܪܝ ܗܘܘ ܠܕܐܢܐ transport ܝܗܘܐ ܘܬܪܟܐ ܝܗܘܐ ܘܒܨܐ ܝܗܘܐ ܓܘܓܝ، ܐܝܢܐ ܠܐ ܝܗܘܐ ܫܒܩܐ ܬܘܪܟܝܐ. ܘܐܢܐ ܬܪܘܪܝܣܬ̈ܐ ܩܕ ܝܠܗ ܒܣܢܕܐ ܐܝܟ ܢܘܨܪܐ ܝܗܘܐ، ܐܝܟ هيئة أحرار الشام ܝܢܐ ܘܐܚܪ̈ܢܐ ܘܐܚܪ̈ܢܐ ܚܕ ܫܒܥܐ ܬܡܢܝܐ ܕܐܢܐ ܐܘܙܒܟ̈ܐ ܝܢܐ ܡܢ ܕܐܢܐ ܐܘܓܘܪ ܝܢܐ، ܟܠ ܐܢܐ ܬܪܘܪܝܣܬ̈ܐ ܬܡܐ. ܘܒܥܒܕܐ ܗܘܐ ܣܦܚܝܬ̈ܐ ܠܥܣܟܪ ܕܣܘܪܝܐ ܘܡܚܝܐ ܝܘܚ ܐܢܐ ܪܒܐ drones ܫܕܘܪܐ ܝܗܘܐ ܒܠܝܠܘ̈ܬܐ ܠܕܐܝܐ ܚܡܝܡܐ ܕbase ܕܐܘܪܣܢܝܐ. ܒܥܒܕܐ ܗܘܐ ܪܒܐ ܚܘܙܕܓܐ. ܓܘ ܣܘܪܝܐ ܐܚܪܢܐ ܚܕ ܐܬܪܐ ܝܠܗ، sovereign ܝܠܗ. ܘܠܝܬܐ ܕܚܕ ܚܘܟܡܐ ܒܪܩܘܒܠ ܕܥܡܗ ܝܠܗ ܩܕ ܟܠܗ ܐܝܐ sovereignty ܐܪܥܬܗ ܓܪܓ ܫܩܠ ܠܗ. ܗܘ ܚܕ ܕܒܪܢܘܬܗ. ܐܕܝܐ ܕܡܣܟܘܣ، دمشق، ܡܓܒܘܪ ܝܠܗ. ܣܒܒ ܕܗܘܝܐ ܡܫܬܐܠܢܬܐ ܩܐ ܥܠܡܐ ܒܬ ܒܩܪܝ ܠܗ ܐܣܕ ܩܡܘ ܐܕܠܒ ܝܠܗ ܒܐܝܕܐ ܕܬܘܪܟܝܐ. ܗܠ ܐܝܡܢ ܦܝܫܐ ܒܐܝܕܐ ܕܬܘܪܟܝܐ؟ ܒܡܗܢ̈ܐ ܕܐܢܐ refugee ܚܕ 2 ܡܠܝܘܢ، 3 ܡܠܝܘܢ ܒܪܢܫܘܬܐ ܬܡܐ. ܐܢܝ ܓܪܓ ܦܝܫܝ ܝܗܒܐ ܦܣܣܐ ܕܝܪܝ ܠܓܒܐ ܕܚܝܠܘ̈ܬܐ ܕܐܣܕ. ܝܢ ܦܝܫܝ ܬܡܐ. ܘܐܢ ܠܐ ܒܥܝ ܦܝܫܝ، ܬܘܪܟܝܐ ܠܐ ܒܠܥܐ ܠܗܘܢ. ܐܝܢܐ ܐܬܪܐ ܓܪܓ ܝܗܒܐ ܠܗ، ܡܕܥܪܐ ܠܗ. ܠܝܬ ܠܗ ܚܩܘܬܐ ܕܥܒܪܐ ܓܘ ܐܪܥܐ ܓܘ ܚܕ ܐܬܪܐ ܐܚܪܢܐ ܫܒܒܐ. ܐܘܦ ܙܐ ܝܠܗ ܕܪܩܘܒܠ ܕ UN Charter ܐܗܐ ܡܢܕܝ. ܐܝܓܗ قصة humanitarian refugees ܠܐ ܝܣܪܐ ܠܗ ܒpolitics ܕܐܬܪܐ ܘsovereignty ܕܐܬܪܐ ܘܦܘܠܝܛܝܩܐ ܕܚܕ ܐܬܪܐ. ܣܘܪܝܐ ܐܝܬ ܠܗ ܗܩܘܬܐ ܕܫܩܠܐ ܠܗ ܟܠ ܐܪܥܬܗ. ܒܕܐܗܐ ܝܠܗ ܒܢܝ̈ ܐܘܡܬܝ ܐܘܦ ܐܢ ܡܬܘ̈ܬܐ ܕܚܕ ܒܘܪܓܪܐ ܦܝܫܝ ܟܠܗ ܒܐܝܕ ܐܬܘܪ̈ܝܐ ܡܘܕܥܪܗ. ܣܒܒ ܐܢܝ ܐܚܪܢܐ ܝܢܐ ܕܐܬܘܪ̈ܝܐ. ܦܒܕܐܗܐ ܝܠܗ ܒܢܝ̈ ܐܘܡܬܝ ܬܘܪܟܝܐ ܪܒܐ، ܒܚܦܨܠܗ ܬܘܪܟܝܐ ܒܐܡܪܐ ܠܐ ܐܚܢܢ ܝܘܚ ܬܡܐ ܩܐ ܛܘܦܣܐ، ܩܕ ܢܛܪܚ ܘܐܚܢܢ ܩܐ جبهة النصرة، ܝܥܢܝ ܬܘܪܟܝܐ ܡܘܥܒܪܬܐ ܝܠܗ ܩܐ جبهة النصرة ܘܩܐ ܕܐܢܝ أحرار الشام ܐܝܟ terrorist، ܐܝܟ ܪܗܝܒܝ̈ܐ. ܪܒܐ ܨܦܝܝ. ܒܣ ܝܐ ܬܘܪܟܝܐ ܐܚܬܘܟܘܢ ܗܕܟܐ ܬܢܟܘܟܘܢ ܘܐܢ ܥܣܟܪܘܟܘܢ ܘܣܪܒܙܘܟܘܢ ܘܦܠܚܘܟܘܢ ܥܒܪܐ ܝܢܐ ܓܘ ܐܕܠܝܒ. ܘܡܢ ܕܗܝ ܦܬܐ ܐܚܪܬܐ ܒܫܚܠܐ ܝܬܘܢ، ܒܫܬܝܐ ܝܬܘܢ ܟܝܐ ܘܗܠ ܩܕܡܬܐ ܒܙܡܪܐ ܝܬܘܢ، ܒܪܩܕܐ ܝܬܘܢ ܡܢ ܕܐܢܝ ܕنصرة ܘܡܢ أحرار الشام. ܠܐ ܐܡܪܬܘܢ ܐܢܝ ܝܢܐ terrorist، ܒܣ ܩܡ ܠܐ ܝܬܘܢ ܒܕܒܩܐ ܦܠܫܐ ܡܢܗ؟ ܒܣ ܕܓܘܠܐ ܝܬܘܢ ܩܐ ܐܘܪܣܢܝܐ، ܕܓܘܠܐ ܝܬܘܢ ܩܐ United Nations، ܕܓܘܠܐ ܝܬܘܢ ܩܐ ܕܘܢܝܐ، ܕܘܢܝܐ ܐܚܪܢܐ ܒܓܚܟܐ ܒܐܪܕܘܓܢ. ܝܐ ܐܪܕܘܓܢ، ܕܐ ܩܡܘ ܕܓܘܠܐ ܝܘܬ؟ ܕܘܬ ܐܡܪܐ ܐܢܬ ܡܘܬܒܐ ܝܘܬ جبهة النصرة ܬܚܘܬ list terrorist. ܐܢ ܝܠܗ terrorist organization، ܬܘܪܟܝܐ ܗܕܟܐ ܒܝܕܥܝܐ ܝܠܗ، ܝܐ أحرار الشام. ܒܩܐ ܩܡܘ ܐܕܝܐ ܛܘܠܬ ܒܩܠܘܫܐ ܡܢܗ ܬܡܐ، ܒܐܟܠܐ ܝܬܘܢ ܟܘܬܪܐ ܘܚܪܡܫܐ ܘܛܥܡܬܐ ܡܘܕܝ ܝܠܗ؟ ܠܐ ܕܒܩ ܠܗܘܢ ܐܚܪܢܐ. ܐܢ ܠܐ ܐܣܕ ܕܒܩ ܠܗܘܢ، مجبور ܝܠܗ ܐܚܪܢܐ ܙܐ، ܐܢܐ ܒܣ ܐܢܬ ܝܘܬ ܣܢܕܢܐ terrorist ܝܐ ܐܪܕܘܓܢ. ܦܐ ܐܝܐ ܬܘܪܟܝܐ ܗܡܫܐ ܒܢܝ̈ ܐܘܡܬܝ، ܕܐܟܝ ܕܗܘܐ ܠܗ genocide ܥܒܝܕܐ ܝܠܗ، ܩܛܠ ܠܗ citizen ܓܢܗ. ܐܫܘܪ̈ܝܐ، ܐܪ̈ܡܢܝܐ، ܬܘܝܘܢܝ̈ܐ، Pontian and Greeks، ܩܛܝܠܐ ܝܠܗ. ܬܘܪܟܝܐ ܗܕܟܐ ܝܠܗ، ܝܥܢܝ، ܟܬܢܝ ܠܗ ܗܘ ܐܢܫܐ ܡܪܥܢܐ ܕܐܣܝܐ، sick man of Asia. ܬܘܪܟܝܐ ܝܠܗ. Logic ܠܝܬ، ܬܚܡܢܬܐ ܠܝܬ، ܕܪܝ ܩܠܐ ܒܡܟܪܘܢ، ܕܪܝ ܩܠܐ ܒܡܝܪܟܠ. ܡܘ ܒܥܒܕܐ ܠܘܟܘܢ ܡܝܪܟܠ ܝܐ ܡܟܪܘܢ؟ ܡܘ ܡܨܝ ܥܒܕܝ ܩܐ ܛܘܦܣܐ؟ ܝܐ ܬܪܡܦ ܡܘ ܡܨܐ ܥܒܕ؟ ܗܠ ܐܡܪܐ ܝܠܗ ܐܢܬ ܬܘܪܟܝܐ، ܐܢܬ ܥܒܪܬ ܓܘ ܐܪܥܐ ܫܒܒܐ، ܐܢܐ ܐܚܪܢܐ ܠܐ ܝܢܐ ܥܒܝܪܐ ܓܘ ܬܘܪܟܝܐ. ܦܠܘܛ. ܐܠܐ، ܝܥܢܝ ܡܘ ܝܠܗ ܩܕ ܙܐ Europe demographically ܒܢܝ̈ ܐܘܡܬܝ ܝܠܗ ܕܝܡܘܓܪܦܝܐ ܡܝܐ power. Europe، ܐܦܢ ܝܠܗ ܪܒܐ متقدمة ܐܘܡܬܐ ܒܢܝ̈ ܐܘܡܬܝ، ܐܪܥܗ ܪܒܐ ܙܥܘܪܬܐ ܝܠܗ. ܝܥܢܝ ܗܠ ܕܠܐ ܗܘܬ ܚܕ ܝܘܡܐ ܐܘܪܣܢܝܐ ܐܚܟܝ ܚܡܫܐ ܒܘܡܒܐ ܕܐܬܘܡ ܪܦܝ Europe ܟܠܗ civilization ܕEurope ܒܬ ܦܪܩܐ. ܓܘ 24 ܣܥܬ. ܟܠܗ Europe ܒܬ ܦܪܩܐ. ܐܪܥܗ ܙܥܘܪܬܐ ܝܠܗ. ܩܐ ܗܕܟ ܝܘܪܘܦܢܝ̈ܐ ܗܝܟ ܥܕܢܬܐ ܠܐ ܥܒܕܝ ܠܗ ܗܘ risk ܕܪܩܘܒܠ ܕܪܘܣܝܐ. ܦܪܝܫܐܝܬ ܕܐܕܝܐ. ܝܐ ܐܡܪܝܟܝ̈ܐ ܩܡܘ مثلا ܩܐ ܛܘܦܣܐ ܒܚܫܒܐ ܝܬܘܢ ܒܬ ܐܙܠܝ ܒܚܘܛܝ ܬܡܐ؟ ܐܕܝܐ ܐܚܪܢܐ ܐܡܪܢ ܠܐ، ܐܢ ܐܡܪܝܟܝ̈ܐ ܦܝܫܐ ܝܢܐ ܚܕܪ̈ܘܢܐ ܕܕܝܪ ܙܘܪ ܠܡܕܐ ܐܝܟܐ، ܘܪܡܝܠܢ ܠܡܕܐ ܡܘ ܝܠܗ ܒܚܛܪ ܕܢܘܛܐ ܕܣܘܪܝܐ. ܣܘܪܝܐ ܚܕ 20,000 ܒܪܡܝܠܐ ܓܘ ܝܘܡܐ ܝܥܒܕܐ pump. ܢܘܛܐ. ܐܡܪܝܟܐ ܐܕܝܘܡ ܝܘܡܐ ܦܠܘܛܐ ܝܠܗ 12 ܡܠܝܘܢ ܓܘ ܝܘܡܐ، ܗܘܝܬܐ ܝܠܗ ܩܕܡܝܬܐ ܓܘ ܕܘܢܝܐ. 12 ܡܠܝܘܢ ܓܘ ܝܘܡܐ ܥܒܕܐ ܝܠܗ pumping ܓܘ ܐܡܪܝܟܐ، ܗܘܝܬܐ ܝܠܗ number one. ܬܪܝ ܫܢ̈ܐ ܐܚܪ̈ܢܐ ܒܬ ܗܘܝܐ ܙܘܕܐ ܡܢ ܣܥܘܕܝܐ ܘܡܢ ܥܝܪܩ ܘܡܢ ܟܠ، ܒܬ ܗܘܝܐ 14 ܡܠܝܘܢ ܓܘ ܝܘܡܐ. ܒܬ ܗܘܝܐ ܦܠܘܛܐ، ܝܥܢܝ ܩܕܡܝܬܐ ܝܠܗ ܓܘ ܕܘܢܝܐ. ܓܘ ܓܙ ܗܕܟܐ. ܠܐ ܝܠܗ ܣܢܝܩܬܐ ܠܕܗܘ. ܐܢܝ ܬܡܐ ܚܕ ܦܠܓ ܐܚܪܬܐ ܝܬܝܒܐ ܝܢܐ ܐܕܝܐ ܐܡܪܝܟܝ̈ܐ، ܠܐ ܝܢܐ ܩܕ ܠܓܒܐ ܕܩܘܪܕܝܐ، ܐܝܕܐ ܚܙܐ ܠܘܟܘܢ، ܠܐ ܩܐ ܩܘܪܕܝܐ ܣܢܕ ܠܗܘܢ ܓܘ referendum ܕܐܢܝ ܓܘ ܥܝܪܩ، ܘܠܐ ܣܢܕ ܠܗܘܢ ܩܐ ܕܐܢܝ ܩܘܪܕܝܐ ܕܝܢܐ ܓܘ ܣܘܪܝܐ ܙܐ، ܠܐ ܣܢܕܝ ܠܗܘܢ. ܐܚܟܝ ܩܐ ܚܕ ܗܠ ܥܕܢܬܐ ܕܗܘܐ ܣܙܓܪܐ ܒܝܠ ܐܣܕ ܘܩܘܪܕܝܐ ܘܫܘܠܐ ܘܐܝ ܐܬܪܐ ܝܐ ܐܕܠܒ ܙܐ ܣܙܓܪܐ، ܘܣܘܪܝܐ ܕܥܪܐ ܠܚܝܘܬܐ normal. ܐܝ ܚܢܬܐ ܒܬ ܗܘܝ election، ܒܠܟܐ ܕܐܣܕ ܐܙܠ. ܗܕܟܐ ܦܠܚܐ ܝܢܐ ܗܡ ܐܘܪܣܢܝܐ، ܗܡ ܝܘܪܘܦܢܝܐ، ܓܘ ܐܪܕܘܓܢ ܒܢܝ̈ ܐܘܡܬܝ، ܐܗܐ ܚܠܛ ܠܗ. ܫܕܘܪ ܠܗ ܐܢܝ ܟܠܗ ܬܢܟ ܘܫܘܠܐ ܗܕܝܐ ܐܡܪ ܠܗ ܦܪܩܬܐ ܕܝܪܚܐ ܒܠܟܐ ܕܒܥܝ ܡܚܐ. ܝܐ ܡܚܬ ܡܘ ܡܚܬ؟ ܠܐ ܐܢ ܐܚܪܢܐ ܙܐ ܠܐ ܥܣܟܪ ܝܠܗ، ܠܐ ܝܢܐ ܡܝܠܝܫܝܐ، ܐܢ ܐܚܪܢܐ ܙܐ ܥܣܟܪ ܕܐܬܪܐ ܝܢܐ، ܦܠܫܝ ܡܢܘܟ. ܘܕܦܢܐ ܐܘܪܣܢܝܐ. ܩܡܘ ܒܦܠܫܐ ܒܥܝܬ ܐܗܐ ܡܢܕܝ ܫܪܬ ܠܗ ܐܟܬܪܐ؟ ܠܐ، ܠܐ، ܫܘܠܗ ܬܚܡܢܬܗ ܐܣܢ، ܡܕܟܘܪܐ ܝܠܗ ܒܢܝ̈ ܐܘܡܬܝ ܐܢ ܩܪܝܬܘܢ ܬܫܥܝܬܐ ܒܓܘܓܝܬܐ ܕܗܝܬܠܪ ܡܢ ܫܢܬܐ 1939. ܗܠ ܡܢ ܫܘܪܝܐ ܝܗܘܐ ܡܢ 1936 ܒܢܝ̈ ܐܘܡܬܝ ܗܝܬܠܪ ܐܢܐ movement ܥܒܕܐ. ܘܬܚܡܢܝܬ̈ܐ ܘܚܪܬܐ ܐܢܐ ܬܒܪ ܫܒܒ̈ܐ ܫܩܠ ܠܗܘܢ ܚܒܪ ܕܟܝܬܐ. ܒܫܩܠܐ ܝܗܘܐ ܐܬܪ̈ܘܬܐ. ܬܘܪܟܝܐ ܙܐ ܗܕܟܐ ܝܠܗ. ܬܫܥܐ ܫܒܒ̈ܐ ܕܐܝܬ ܠܗ ܬܘܪܟܝܐ ܒܢܝ̈ ܐܘܡܬܝ، ܟܘ ܚܕ ܡܢܝܗܝ ܚܕ ܚܘܒܐ ܒܣܝܡܐ ܠܝܬ ܠܗܘܢ ܡܢ ܬܘܪܟܝܐ. ܠܐ ܝܘܢܝ̈ܐ، ܠܐ ܩܒܪ̈ܣܝܐ، ܠܐ ܒܘܠܓܪ̈ܝܐ، ܠܐ ܓܘܪܓܝܐ، ܠܐ ܐܪܡܢܝܐ، ܠܐ ܐܝܪܢ، ܠܐ ܣܘܪܝܐ، ܠܐ ܥܝܪܩ. ܟܠܗ ܐܢܝ ܠܐ ܡܚܒܝ. ܘܪܘܣܝܐ، ܪܒܐ ܠܐ ܡܚܒܝ ܩܐ ܬܘܪܟܝܐ. ܐܢ ܗܕܟܐ ܐܙܠܐ ܬܘܪܟܝܐ ܠܩܕܡܝܐ ܚܕ ܡܘ ܒܣܦܘܪ ܒܫܩܠܝ ܠܗ، ܐܘܦ ܐܣܛܢܒܘܠ ܒܫܩܠܝ ܠܗ، ܣܒܒ ܒܬܪ ܩܪܒܐ ܬܝܒܐ ܝܠܗ ܩܕܡܝܐ، ܝܥܢܝ ܗܕܟܐ ܝܗܘܐ ܦܝܫܬܐ ܪܫܡܬܐ ܩܕ ܚܪܬܐ ܐܣܛܢܒܘܠ ܒܢܦܬܐ ܗܘܐ ܒܐܝܕܐ ܕܪܘܣܝܐ. ܗܝܓܗ ܐܢ ܡܟܪܒܝ ܪܒܐ ܩܐ ܐܘܪܘܣܢܝܐ ܚܕ ܝܘܡܐ ܒܫܩܠܝ ܠܗ. ܡܕܥܪܝ ܠܗ، ܗܝ ܚܕ ܐܘܪܘܣܢܝܐ ܗܪ ܩܪܝ ܠܗ ܪܘܡܐ. ܩܘܢܣܛܢܛܝܢܘܦܘܠ ܩܐ ܐܣܛܢܒܘܠ، ܗܐ، ܓܘ ܪܘܣܝܐ ܒܩܪܝܬܘܢ ܡܢ ܐܘܪܘܣܢܝܐ ܒܩܐ، ܐܝܐ ܪܘܡܐ ܕܝܢ ܝܠܗ، ܝܥܢܝ Eastern Rome، ܝܗܘܐ عاصمة ܕܩܘܣܛܢܛܝܢܘܣ. ܘܦܛܪܝܪܟܐ ܥܕܢܐ ܕܥܕܬܐ ܕܟܠܗ universal ܝܗܘܐ ܐܫܘܪܝܐ ܗܡܫܐ ܒܢܝ̈ ܐܘܡܬܝ ܩܐ ܗܕܟ ܐܘܦ ܬܡܐ ܝܗܘܐ ܓܘ ܬܘܪܟܝܐ ܥܕܢܬܐ ܡܘ ܝܠܗ ܫܡܗ، ܡܪܝ ܢܣܛܘܪܝܣ ܣܗܕܐ. ܦܝܫܠܗ ܩܛܝܠܐ ܚܪܬܐ ܒconspiracies ܒܢܝ̈ ܐܘܡܬܝ ܕܚܘܛܢ̈ܐ. ܒܙܘܕܐ ܥܕܬܐ ܕܐܠܟܣܢܕܪܝܐ. ܩܐ ܗܡܫܐ ܕܪܝܐ ܒܦܛܢܐ ܘܒܝܫܘܝܬ̈ܐ. ܦܐ ܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܐܝܐ ܬܘܪܟܝܐ ܙܐ ܓܪܓ ܗܘܝ، ܐܕܝܘܡ ܥܡܢ ܟܠܗ ܒܚܙܝܐ ܝܠܗ، media ܒܚܙܝܐ ܝܠܗ، ܗܡܙܡܝ ܓܘ ܒܬܘ̈ܬܐ، ܓܘ media ܐܬܘܪܝܬܐ. ܐܝܢܐ ܓܪܓ ܗܘܝ ܠܗܘܢ ܐܘܦ ܙܐ ܐܬܘܪ̈ܝܐ ܒܢܝ̈ ܐܘܡܬܝ، ܐܚܢܢ ܠܐ ܝܘܚ ܠܪܩܘܒܠ ܬܘܪܟܝܐ. ܐܝܢܐ ܬܘܪܟܝܐ ܓܪܓ ܚܕ ܝܘܡܐ ܐܘܦ ܙܐ ܡܘܕܝܐ ܒܕܗܝ genocide، ܬܪܝ ܠܐ ܐܚܟܝ genocide، ܓܪܓ ܐܚܪܢܐ ܡܕܥܪܐ lands، ܐܪ̈ܥܬܐ ܕܐܬܘܪ̈ܝܐ. ܐܘܦ ܙܐ ܓܪܓ ܟܠܝܐ ܡܢ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܓܘ ܥܝܪܩ. ܠܓܒܐ ܕܨܒܘܬܢ ܓܪܓ ܟܠܝܐ ܬܘܪܟܝܐ ܩܕ ܥܒܕܐ compensate. ܐܝܢܐ ܓܘ ܩܨܬ ܥܒܪܬܐ ܓܘ ܐܕܠܒ ܕܣܘܪܝܐ ܫܘܠܐ، ܐܣܟܢܕܪܘܢ ܫܩܝܠ ܠܗܘܢ ܐܝ ܡܪܐ ܦܪܢܣܝܐ ܣܙܓܪܘܢ ܝܗܒܐ ܠܗܘܢ ܩܬܗ ܐܣܟܢܕܪܘܢ، ܘܣܘܪܝܐ ܙܒܘܢ ܝܗܘܐ ܥܕܢܬܗ. ܐܝܢܐ ܐܚܪܢܐ ܐܕܝܐ ܠܐ ܝܠܗ ܙܒܘܢ. ܐܕܝܐ ܐܚܪܢܐ ܓܘ ܕܐܗܐ ܕܗܪ ܕܐܕܝܘܡ ܠܐ ܡܨܝ ܐܕܝ ܚܕ ܡܕܝܢܬܐ ܐܚܪܬܐ ܕܚܛܪܐ ܐܚܪܢܐ ܫܩܠܝ ܠܗ. ܣܒܒ ܥܕܢܬܐ ܗܘ ܟܡܐ ܕܡܣܟ ܒܬ ܗܘܐ ܪܒܐ ܙܒܘܢ ܩܡ ܥܡܐ ܕܓܢܗ، ܩܡ ܡܠܬ ܕܓܢܗ، ܒܬ ܬܢܝ ܩܡܘ ܐܚܢܢ ܐܕܠܒ ܬܘܪܟܝܐ ܫܩܝܠܘܢ ܠܗ. ܝܥܢܝ ܚܘܟܡܐ ܒܬ ܗܘܐ ܢܟܝܦܐ ܩܡ ܥܡܐ، ܩܡ ܡܠܬܗ. ܘܣܗܡܐ ܙܘܕܐ ܒܢܝ̈ ܐܘܡܬܝ ܣܢܕܬܐ ܕܐܢܝ ܪܗܝܒܝ̈ܐ ܘܡܚܪܒܢ̈ܐ ܘܡܘܪܐ ܠܗܘܢ ܡܢ ܬܡܐ ܝܗܘܐ ܬܘܪܟܝܐ. ܗܠ ܐܗܐ ܐܘܪܕܘܓܢ ܘܩܡ ܐܘܪܕܘܓܢ ܒܢܝ̈ ܐܘܡܬܝ ܟܠ ܐܢܝ ܒܝܫܘܝܬ̈ܐ ܥܒܝܕܐ ܠܗܘܢ. ܗܠ ܓܒܐ ܕܒܙܘܕܐ ܕܐܘܪܕܘܓܢ ܝܗܘܐ ܕܐܢܝ ܕܐܚܘܢܘ̈ܬܐ ܡܫܠܡܢ̈ܐ ܩܪܝ ܠܗܘܢ إخوان المسلمين. ܐܢܝ ܟܠܗ ܦܬܢܐ ܥܒܕ ܠܗܘܢ. ܐܘܦ ܓܘ ܠܝܒܝܐ ܦܝܫܐ ܠܗ ܒܚܒܛܐ ܕܘܟܢ̈ܐ ܐܚܪ̈ܢܐ. ܡܪܢ ܐܢ ܓܘܓܝܬ̈ܐ ܗܝܬܠܪ ܥܒܕܐ ܒܕܐܗܐ ܝܠܗ ܐܢܝ ܫܒܒ̈ܐ ܟܠܗ ܒܚܕ ܝܘܡܐ ܓܪܓ ܬܚܡܢܝ، ܚܕ ܓܘܫܬܐ ܚܝܠܢܬܐ ܥܒܕܝ ܠܬܘܪܟܝܐ ܚܠܨܝ ܠܗ، ܡܘ ܝܠܗ ܫܡܗ ܩܕ ܐܚܪܢܐ ܠܫܢܐ ܪܒܐ ܠܐ ܡܪܝܚ. ܐܢܝ ܬܫܥܐ ܫܒܒ̈ܐ ܕܝܢܐ ܗܠ ܬܘܪܟܝܐ ܐܢܝ ܒܘܫ ܐܢܢܩܝܬܐ ܝܠܗ ܕܪܫܝ. ܩܕ ܐܗܐ ܫܒܒܐ ܠܐ ܝܠܗ ܪܒܐ ܣܠܡܬ. ܗܠ ܫܚܠܦܝ ܠܗ ܚܘܟܡܐ ܓܘ ܬܘܪܟܝܐ. Opposition ܕܝܢܐ ܓܘ ܬܘܪܟܝܐ ܒܢܝ̈ ܐܘܡܬܝ ܚܘܟܡܐ، ܐܢ opposition party ܟܠܗ ܕܪܩܘܒܠ ܕܐܘܪܕܘܓܢ، ܐܡܪܐ ܡܘܬ ܠܘܟ ܫܘܠܐ ܥܒܝܪܬ ܓܘ ܐܕܠܒ، ܡܘܬ ܠܘܟ ܫܘܠܐ ܥܒܝܪܬ ܓܘ ܠܝܒܝܐ. ܐܗܐ ܠܐ ܝܠܗ policy ܬܘܪܟܝܐ. ܐܝܢܐ ܐܗܐ ܕܐܟܝ ܒܥܝܐ ܝܠܗ ܗܡܙܘܡܐ ܝܠܗ. ܐܝܟ ܕܝܢ ܕܘܢܝܐ ܟܠܗ ܬܚܘܬ ܐܝܕܗ ܝܠܗ. ܐܢܐ ܢܐܬܘ، ܐܢܬ ܢܐܬܘ، ܐܚܪܢܐ ܢܐܬܘ ܕܘܠܗ ܒܐܡܪܐ ܠܐ ܡܨܚ Article 5 ܡܦܠܚܚ ܠܗ ܩܐ ܛܘܦܣܐ، ܠܐ ܝܠܗ ܣܘܪܝܐ ܥܒܝܪܬܐ ܓܘ ܬܘܪܟܝܐ. ܝܐ ܥܝܪܩ ܥܒܝܪܬܐ ܓܘ ܬܘܪܟܝܐ، ܝܐ ܐܝܪܢ ܥܒܝܪܬܐ ܓܘ ܬܘܪܟܝܐ. ܐܬܝ ܕܥܒܝܪܐ ܓܘ ܐܪܥܐ ܕܐܢܫ̈ܐ ܐܚܪ̈ܢܐ. ܕܫܒܒ̈ܐ. ܦܠܘܛ. ܩܐ ܗܕܟ ܐܡܪܝܟܝܐ ܠܐ ܝܕܥ ܠܗ ܡܢܕܝ ܐܡܪܐ ܩܬܘ، ܝܥܢܝ ܗܐ، ܐܚܟܝ ܒܝܗܒܚ ܠܘܟ Patriot، ܒܝܗܒܚ ܡܢܕܝ ܡܘ ܒܥܒܕܐ Patriot. ܐܢܐ ܡܣܠ ܡܘ ܒܥܒܕܝ. ܡܨܝ ܡܟܪܒܬ ܠܗܘܢ ܐܘܪܘܣܢܝܐ ܟܠܗ ܡܕܝܢܬ̈ܐ ܡܚܝ ܠܗܘܢ ܒܡܨܪ. ܡܢܝ ܩܐ ܡܢܝ. ܩܘܪܒܢܘܟܘܢ ܪܓܘܟܘܢ ܠܝܣܝܠܐ ܒܢܝ̈ ܐܘܡܬܝ ܘܗܠ ܚܘܪܙܐ ܕܒܬ ܗܠ ܒܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.